ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት እብ ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላሙ ዐለይኩም ሐይሳም መተንስያትና፣ ዮም 15 ማዮ ሰነት 2020 ጅምዐት ቱ፣ ከናይ ዮም ክርን ሰእዮብ እግል ነንብት አክባር እግል እቅራግልኩም። እት አፍሪቅያ እብ ሕማም ኤችአይቪ ሐድ ሰር ሚልዮን ነፈር እግል ልሞቶ ክም ቀድሮ መነዘመት ዓፍየት እዲነ ተሐዝር። እት ብዝሓት ድወል እግል መዳፍዐት ኤችአይቪ ኤድስ ገብእ ለዐለ በርናምጃት ተውዕያት፣ እብ ሰበብ እንትሻር ኮሮና ቫይረስ እግል ለአተላለ ሐቆ ኢቀድራ፣ እት ሐንተ ሰሐራ ለላያት ድወል አፍሪቅያ ሌጠ ዲበን፣ እተ ተሉ ስስ ወሬሕ ሐድ 500,000 ብቆት ሞት ሻበቶም ክም ህሌት መነዘመት ዓፍየት ሕብርት ህሌት። ድወል አፍሪቅያ፣ መደጋግ እት መዳፍዐት እንትሻር ኤችአይቪ ክመ ዐለያ ሐቆ እግል አተላላዩ ኢቀድረያ፣ ርክብት ለዐለት ፍገሪት ሰኔት ግረ እግል ተአቅብል ክም ቀድር ሙዲር መነዘመት ዓፍየት እዲነ ዶክቶር ቴድሮስ አድሐኖም እንዴ አሸረ፣ ድወል እትሊ እት ወግም እንዴ አተያሁ፣ እት ኩሉ መጃል ዓፍየት እንዴ ረከዘያ እግል ልሽቀያ ትፋነ። ንዙም ፍሑሳት፣ መታብዐት ወአድውየት ለለትሐዝዮም ምስል ኤችአይቪ ለነብሮ አንፋር፣ እብ ገበይ ንዝምት ክመ ዐለዩ እግል አተላሌ መነዘመት ዓፍየት እዲነ ምንመ ትትፋኔ፣ ለበዝሐየ ድወል አፍሪቅያ እብ ተምዊል ወሰዳይት ሰርግላዊ ሰበት ዐለያ፣ እሊመ ብዕድ ተሐዲ ጋብአ ሀላ። ለበዝሐየ ድወል እትሊ ወቅት እሊ፣ እሽኡን ዳክሊ ናይ ርሐን እንዴ ረከዘያ፣ እብ ሰበብ ኮሮና ቫይረስ ለወድቀ እቅትሳደን እግል አትሐሶስያ እተ ልትጅህደ እቱ ለህለየ ወቅት፣ መነዘመት ዓፍየት እዲነ ትግባእ ወብዕዳት ሰብ ሽርከት፣ እት አፍሪቃ ሽርዑን ላቱ ክም ኤችአይቪ ወሕማም ጥጋዕ ዲቡ ለረከዘ መሻሬዕ እግል ኢልትዐናቀፍ ፈርሀት ህሌት። እት ሰነት 2018 ወ2019፣ እብ ደረጀት ዐለም ምስል ኤችአይቪ ኤድስ እበ ልትጻበጥ አስባብ፣ ዝያድ 570,000 ነፈር ክም ሞተው፣ ወዝያድ 69% ምን እሎም እት ሐንተ ሰሐራ ለልትረከበ ድወል አፍሪቀ ዲበን ክምቱ ተቃሪር መነዘመት ምጅልስ ቅራን ለሐብር። ሐይሳም መተንስየትነ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምናድሊን ሰእዮብ ትልሌኩም ሐይሰ መቴስየትና ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዎ በርናምጅ መስኡል ምንቱ እግል ልግባእ ቱ። እትሊ ናይ ዮም በርናምጅ መስኡል ምንቱ፣ ሓለት ኤረትርይን ላጅኢን እት ኢትዮጵያ ለከስስ እት ገብእ፣ ሳክል ፍገር እት ሐንቴ ለትብል አርእስ ዱሉይ ሀላ። ካልኣይ መውዱዕና፣ ዝክርያት ምናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል ምናድል እድሪስ ብሬራይ እንወድያ ለህሌነ ዋሳት መቃበለት እግል ዮም 16 ክፋል። እት ደንጎባ እት ባብ ሽዕር እግል ንትዐዴ ቱ። ከዮም ከፎ ልስኒ ንዳልኩም እት ሐንቴ ለትብል አርእስ እት መትቀስመላ ለነዳታትነ ሽዕር እግል ንቀድም እግልኩም ቱ። መታብዐትኩም ወመሻረከትኩም ዲብ እንሴ እብ አወላይ መውድዕነ እግል ነአንብት። መስኡል መን ቱ? መርሐበ ብኩም ሐይሳም መተንሴት በርናምጅ መስኡል ምንቱ። እትሊ ናይ ዮም በርናምጅ መስኡል ምንቱ፣ ሓለት ኤረትርይን ላጅኢን ኢትዮጵያ ሚ ትመስል ክም ህሌት፣ ምን BBC ትግርኛ ወብዕድ መዋቅዕ ለረከብናሁ እት ክርን ሰእዮብ፣ ሳክል ፍገር ለትብል አርእስ እንዴ ሀብናሁ፣ እግል ንቀድም እግልኩም ቱ። መታብዐትኩም እንሴ። ሸዕብ ኤረትርያ ዓመተን ምን ሸዕብየት ትከለቀት ወሐሬ ዝያድ ኩሉ እስትዕማር አቶብያ ምን ኤረትርያ ክም ፈግረ ኢሰክበ ወኢአማደደ። ሸዕብየት እግል ሸዕብ ኤረትርያ ምነ ዓደመቱ ከአካን ቀብሩ ለኢትደሌት፣ ምነ አቅጠጠፈቱ ከምክራዩ ለአቅዌት፣ ወምነ ነፍሱ እግል ለአፍግር ገበይ ልጁእ ለአትማጣ ክምስተቅበሉ ለጸልመተ ዋድየቱ ህሌት። መደት ሕክም ሸዕብየት ኤረትርያ እግል ትንበር እተ እሳት ወእግል ትፍገር ምነ እሳት። እለ ዮም እንርእያ ለህሌነ ሰላም ሐሰት ፍንጌ ኤረትርያ ወኢትዮጵያ ትትበህል ለህሌት፣ እስያስ አፍወርቂ ወአቢ አሕመድ ሌጠ ሕድ ልልሕሶ እተ ለህለው፣ ሸዐብ መተንፈስ እንዴ ረክበ፣ ምነ ናር ጀሒም ጋብአት ለህሌት ኤረትርያ ተሐልፍ እግልዬ ገብእ እንዴ ቤላ፣ አስክ አቶብያ ሀርበ ወለሀርብ ሀላ። ዝያድ ኩሉ፣ ለዲብ ኤረትርያ እግል ኢልንበሮ፣ እብ ሸዕብየት ምን ዓም ለህለው ሸባባት ዓመተን ወዓኢላት ወአጀኒት አግሩዝ እንዴ ኢተርፎ፣ አስክ አቶብያ ለጅአው ወለጅኦ ህለው። ሕኩመት ፈደራልየት አቶብያ፣ እግለ እንዴ ሰኬ ለመጽአየ ሸዐብ ኤረትርያ፣ እንሳንየት እበ ኢሸዐረት ወቀዋኒን ዐለም ኢሐሸመት፣ እግለ ላጅኢን እብ እኪት ትትመቅርሖም ህሌት። መፈወድየት ላጅኢን መነዘመት ምጅልስ ቅራን፣ ሐዳይስ ላጅኢን እግል ኢትሰጅል እንዴ መነዐታ፣ እግለ ላጅኢን ሰሮም ለዲበ ዐለው መዐሳክር ምኑ እግል ልግዐዞ፣ ወዲብለ ብዕድ ላጅኢን እግል ልትሓበሮ ቀራር ሐዲስ አፍገረት። እግልሚ ቱ ላኪን፣ ሕኩመት ፈደራልየት ኢትዮጵያ ዐዶም እንዴ መረት እቶም እንዴ ለሀርቦ ለመጽአወ አንስ ወአጀኒት ተስጂል ለቤት እሎም ወኢንትከበተኩም ትብሎም ለህሌት? እግላ ፍንጌ እስያስ አፍወርቂ ወአቢ አሕመድ ጋበት ለህሌት ሰላም ስንዓት እግል ተአተርድ ወሸዕብየት እግል ተአርደ እንዴ ትቤቱ፣ መ ምስል ሸዐብ ኤረትርያ ብዕድ መአርብ ሀላላ? እሉ ኩሉ ሰኣላት በሊሱ፣ ሕኩመት ፈደራልየት ኢትዮጵያ ከስስ። መስከቡ እንዴ ሐፍነ እቱ፣ እሰከ ለመጽአ ላጂ ላኪን፣ እብ እንሳንየት ወቀዋኒን ናይ ዐለም እግል ትትሐደሩ ዋጅብ ዐላ። እትሊ ወቅት፣ እብ ሰበብላ እግል እዲና ስካብ ካልእት ለህሌት ገሽለት ኮሮና ቫይረስ ወሕማም ኮቪድ 19 እት ኢትዮጵያ፣ እብ ኮማንድ ፖስት ቅሩር ለሀላ ወሸቆት ዓፍየት፣ ደላ ምን መዐደይ ሕዱድ ለመጽአ ላጂ ልግበእ ወዲብለ ደውለት ለነብር ሸዐብ፣ ላዝም እግል መደት ክልኤ ሳምን እግል ልትወሸቅ ህሌት እሉ ለልብል ቀራር ፋግር ሀላ። ሕኩመት ፈደራልየት ትግበእ ወሕኩመት ክልል ትግራይ መርከዝ ወሸቆት ሰበት አለቦም፣ እግላ እብ ራማ እስክ ኢትዮጵያ ለአተው ኤረትርዪን እት ኦሮት እት ልትበኔ ሰር ባጽሕ ለሀላ መብና፣ እግለ ላጅኢን ሕበር እስኩናሞም ህለው። ሸዐብለ መዲነት ህዬ እበ አለ ቀድር ሰድዮም ሀላ። አሰይድ ተክኤ ለልትበህል እናስ ዐቢ ትግራዋይ፣ ምን ስካን ራማ ማል እንዴ አፍገረ፣ እሰዳይትለ ላጅኢን ክም አወዐለዩ፣ ሐረ ላኪን ዕልብለ ላጅኢን እንዴ ወስክ ክም ጌሰ፣ ዝያድ መቅደረቱ ክም ገብአው፣ ለትከሰሰ ጀሀት እግል ትትዓወን ምስሎም ፉኑይ ሀላ። ናይ መደት ክልኤ ሳምን ኮርዶን ዓፍየት አውመ ወሸቆት ለአትመመው ምን ገብእ፣ አስክ አርድ ብዕድ ግያስ ሰበት አለቡ። እት ኦሮት አዜ ልትበኔ ወአስክ አዜ ለኢተመ ብዕድ መብነ ሐዲስ ምስል ሳክናም ህለው። ገሌሆም ህዬ እት ራማ እት ገሃዊ ልውዕሎ ወልትመየው ህለው። እምበል እሊመ፣ ዲብ ሽራሮ ሐድ 300 ኤረትርይን እት አብያት እንዴ ደበው፣ ርእያይ አለቦም ወሳምዓይ እኪት መንበሮት ለሓልፎ ህለው። እት ሽራሮ ለዐቤት ምሽክለትነ ዓፍየት ተ። እግል ላጅኢን ኢኮን፣ እግል ስካን ሽራሮመ ምን ገብእ ስራይ ለልትበህል አለቡ። ስካን ሽራሮ እብ ኢረኪብ ደዋ እንዴ ልትዐቦ፣ ለሐበት ለአለቦም ወምን አካን እት አካን እግል ኢልትሐረኮ ምን ዓም ለህለው ላጅኢን ህዬ ዝያድ ኩሉ ስድት ዲቦም ህሌት። ለእግደ ዳፍዖት ምን ገሽለት ኮሮና ቫይረስ፣ ነዳፈት ወክሱሰን ሕጽቤ እደይ ወመትራያም ምን አሕድ ክምቱ፣ እብ ምኤምረት ዓፍየት እተ ልትሸረሐቱ ለሀላ ወቅት፣ ለዲብ ትግራይ ለልትረከቦ አርበዕ መዐሳክር ላጅኢን፣ በህለት፣ ሽማልባ፣ ሕጻጽ፣ ማይ ዐይኒ ወዐዲ ሐሪሽ፣ ምሽክለት ሕዳን ማይ ክም ህሌት ወአዳም ዲብ ሕድ እንዴ ትቃረበ ነብር ክም ሀላ ተአመረ። እትሊ መዐሳክር ላጅኢን፣ ክል ዓኢለት ብዝሔሃ እበ ኢከስስ እት ሐተ ቤት ክም ነብር፣ ለሐመ ነፈር በኑ እግል ልስከን እቱ ለቀድር አካናት ወበክት ክም ይሀላ፣ ሰበት እሊ ለሓለት ሰኒ ለትሻቅል ክምተ ልትሀደግ ሀላ። እምበል እሊመ፣ ለልትከበቶም ወለሰጅሎም እንዴ ኢረክበው፣ እት ኩለ ዐዶታት ወመዳይን ትግራይ እግል ዶሉ፣ ሸዐብ ትግራይ እብ ናይ ኖሱ ሰኔት ሰድዮም ለሀለ ኤረትርይን ላጅኢን እት ለተተስፍ ሓለት ነብሮ ህለው። እብ ፍንቲት፣ ለዲብ እለ መደት ቅርብት እብ ሕኩመት ፌደራልየት ኢትዮጵያ እግል ልደበእ ለትቀረረ መዐስከር ላጅኢን ሕጻጽ ለዐለው ምስተቅበሎም እንዴ ጸልመተ እቶም፣ ለእለ ወዱ ባድየት ምኖም ህሌት። ሕኩመት ፌደራልየት ኢትዮጵያ እግላ እት መዐስከር ሕጻጽ ለዐለው እት መዐሳክር ዐዲ ሐሪሽ ወማይ ዐይኒ እግል ልግዐዞ ቦም እንዴ ቴለት ቀራር እንዴ ነስአት፣ ለቀራር አዜ እብ ሰበብላ ኮሮና ቫይረስ እት ፍዕል ምንመ ኢወዐላ፣ ስካንለ መዐስከር ላኪን እግልሚ እግል መደት ሰብዕ ሰነት ለበኔናሁ መዐስከር ምኑ ተአግዕዙነ ህሌኩም እንዴ ቤለው ክም ልሰአሎ፣ ወእግል ለአታግነ ለቀድር በሊስ ራክባም ክም ይህለው ልሸረሕ ሀላ። ምን ሽረ እንደስላሴ 4 ኪሎ ሜትር እንዴ ሬመ ለልትረከብ መዐስከር ሕጻጽ፣ ሐቆለ ብዕድ መዐሳክር ክም ተአሰሰ ወምነ ብዕድ መዐሳክር ክም ለሐይስ ስካን ለመዐስከር ልትሃገው። ዲብ መዐስከር ሕጻጽ ደካኪን፣ ገሃዊ፣ ጠዋሒን፣ መድረሰት ወከኒሰት እንዴ ትበነ፣ ሸዐብ ምን ቅሩብ ከደማት እጅትማዕየት ረክብ ዐለ። እግልሚ ቱ ሕኩመት ፌደራልየት ኢትዮጵያ ዲብ መዐስከር ሕጻጽ ለዐለው እት ብዕድ መዐሳክር እግል ልግዐዞ ለቀረረት? ውቅልት መፈወድየት ላጅኢን መነዘመት ምጅልስ ቅራን፣ እግላ እት ኢትዮጵያ ለህለው ላጅኢን ተአፈግረ ለዐለት ሜዛንየት ሰነት እብ 2 ሚልዮን ዶላር ሰበት አንቀሰታ፣ ወእግላ ዲብ ትግራይ ለህለው ላጅኢን ለትውዕል ናይ እለ ሰነት ሜዛንየት እብ 34 ሚልዮን ብር ሰበት ናቅሰት፣ መዐስከር ሕጻጽ ዲበ ብዕድ መዐሳክር እግል ልትሓበር ምህም እት እንቱ ትረከበ ልብሎ ዔማታት መአሰሰት ላጅኢን ወአትሐደሮት ኢትዮጵያ። ወኪል ዩኤንኤችሲአር እት ኢትዮጵያ፣ ለመአሰሰት ምን እለ ሰነት ለእግል ኢትዮጵያ ተህይበ ለዐለት ሰዳይት እብ 14 ምን ምእት ምንመ አንቀሰተ፣ እሊ ላኪን ለመዐስከር እንዴ ትደበአ ላጅኢን እት ብዕድ መዐሳክር እግል ልግዐዞ ካፊ አስባብ ክም ኢኮን ቱ ለልሐብር። እትሊ ወቅት እሊ ላጅኢን ምነ ነብሮ እቱ ለዐለው መዐሳክር እት ብዕድ መዐሳክር አግዐዞቶም፣ እት መደረት ሕማም ኮቪድ 19 እግል ልክረዮም ቀድር ለልብል ተቅይምመ ሀላ። ምስል እሊመ፣ ዲብ አግዐዞ ዲቡ ልትበህሎ ለህለው መዐሳክር ዐዲ ሐሪሽ ወማይ ዐይኒ፣ አሳሰየ ላቱ ከደማት ማይ ወዓፍየት ክም አለቡ ቱ ልትሀደግ ለሀላ። ምን ኩሉ ለተአኬ ለዲብ ዐዶታት ወመዳይን ክምሰሉመ፣ እት ሕዱድ ልትከበቶም ወሰጅሎም እንዴ ኢረክበው ልትዕቦ ለህለው ኤረትርይን ላጅኢን ቶም። መነዘመት ሁማን ራይትስ ዎች፣ ሕኩመት ኢትዮጵያ ሐዳይስ ላጅኢን ይእትከበት ብሂላ፣ በረ ምን እንሳንየት ወቀዋኒን ዐለም ለከይድ መቅቡል ለኢገብአ ቀራር ቱ ብህለት ህሌት። ሓክም አቅሊም ቅብለት ምውዳቅ ጸሓይ ትግራይ አሰይድ ተክላይ ገብረመድህን፣ እግል እሎም አዜ አቱ ለህለው ሐዳይስ ኤረትርይን ላጅኢን፣ ሕኩመት ፌደራልየት ኢትዮጵያ ይእትከበቶም ሐቆ ትቤ፣ ሕኩመት አቅሊም ትግራይ ከርስ ሰከን እንዴ ሀበቶም እት ትግራይ ክም ምራዶም እግል ልንበሮ ክም ሰምሕ እሎም ሕቡር ሀላ። እትሊ ወቅት እሊ፣ እት መዲነት ሽሬ እንደስላሴ ሐድ 2000 ኤረትርይን ከርስ ሰከን እንዴ ተህየበው መናበረቶም ሳይሮ ክም ህለው አሰይድ ተክላይ አከደ። አስክ እላ እት ትግራይ ለህለው አርበዕ መዐሳክር ላጅኢን ሐድ 8000 ኤረትርይን ላጅኢን ክም ህለው ቱ ልትአመር። ቀዋኒን ዐለም እብ ሰበት ላጅኢን ሚ ልብል? ፕሮፌሰር ጋይም ክብረአብ እት ሳውዝ ባንክ ጃምዐት ለንደን፣ ሙዲር ልጁእ ወተጠውር እግል ቢቢሲ ትግርኛ እተ ሀበየ ሐብሬ፣ ለገብአት ትግበእ ደውለት ሐቅ ልጁእ እግል ተሀብ አው ኢተሀብ ሐቅ ስያደተ ምንማቱ፣ እለ አዜ ሕኩመት ኢትዮጵያ እት ረአስ ሐዳይስ ኤረትርይን ላጅኢን ለነስአተ ከጥወት፣ ድድላ ሰነት 1969 ለፈረመት እቱ፣ ሕቁቅ ላጅኢን ለልሐፍዝ፣ ድድ ሚሳቅ እትሓድ አፍሪቅያ ላቱ ዓድል ለኢገብአ ቀራር ቱ እት ልብል ወስፈዩ። ፕሮፌሰር ጋይም ክብረአብ እንዴ አትላ፣ መብዝሐን ድወል ዐለም ወኢትዮጵያ እንዴ ኢተርፍ፣ እት ሰነት 1951 ለፈረመየ እተ እድንያይት እትፋቅየት ላጅኢን፣ ዎሮት ነፈር እብ ቀቢለት፣ ደያነት ወሀውየት ክምሰሉመ፣ እብ ተወጅህ ሲያሰቱ ምን ዐዱ እንዴ ሀርበ፣ እት ብዕድ ደውለት ሐቆ አታ፣ ለደውለት ለዲበ ሀርበ ቀድየቱ እንዴ ረኤት፣ እት ሕቁቁ እግል ተሓፍዝ እሉ ክም ወጅብ ቀስብ። ላኪን ክብትት ለህሌት ደውለት እግለ መጽአወ ላጅኢን እት ተክቢተት ወመንበረት እብ ሲያሰት ልግበእ ወእቅትሳድ እግል አንብሮም ይእቀድር ሐቆ ትቤ፣ እግል መነዘመት ላጅኢን ናይ መነዘመት ምጅልስ ቅራን በህለት ዩኤንኤችሲአር መሓግዛ ወአስባበ እንዴ አሰለት፣ እግለ ላጅኢን እግል ትትከበቶም ለትቀድር ደውለት እግል ትትሐዜ እሎም እግል ትጥለብ ክም ቀድር ለአፍህም። እብለ ገበት ትግበእ ላኪን፣ እግለ ምን ወጠኖም ለሀርበው መዋጥኒን፣ እግለ እብ ፈርሀት ወብዕድ አስባብ ለሀርበው ምነ ደውለት ዲበ እግል ትብለሶም ኢትቀድር ልብል ፕሮፌሰር ጋይም። እትፋቅየት ላጅኢን ሰነት 1951 ለገብአ ልግበእ ነፈር ቅድየቱ ባና ትትርኤ ለልብል እት ገብእ፣ እትፋቅየት ላጅኢን ሰነት 1966 እተሓድ አፍሪቀ ህዬ፣ ምን ለገብአት ትግበእ ነዐር ለሀለ እተ ግዋሬ ደውለት ለመጽኦ ላጅኢን እብ ሕበር ክም ላጅኢን ሕቁቆም እግል ልትሐፈዝ እሎም ለልብል ቱ። አቶብያ፣ ምስል ሑዳት ድወል ለአሰሰቱ መሕበር እተሓድ አፍሪቅያ፣ ደማን ለቡ ወእግል ሕቁቅ አፍሪቅይን ለትሐሽም እትፋቅየት ለልብል ቀራር እት ፍዕል እግል ትተርጅም ክም ትትቀሰብ፣ እብ ኦሮት ጃኢዘት ኖቤል ሰላም ለነስአ ርኢስ ውዘራእ ትትመራሕ ለህሌት ደውለት፣ ቀዋኒን ወዐድል እንዴ ኬደት፣ ኤረትርዪን ላጅኢን እግል ትዝለም ለልአከጅል ክምቱ ብዝሓም ጀሃት ለአትዐግቦ ህለው። ሓይሳም መተንስየት በርናምጅ መስኡል ምንቱ፣ ሓለት ኤረትርዪን ላጅኢን ኢትዮጵያ ሚ ትመስል ክም ህሌት፣ ምን ቢቢሲ ትግርኛ ወብዕድ መዋቅዕ ለረከብናሁ፣ እት ክርን ሰእዮብ ሳክል ፍገል ለትብል አርእስ እንዴ ሀብናሁ ለቀደምናሁ እግልኩም፣ ናይ ዮም በርናምጅ መስኡል ምንቱ ዲብ እለ ተምም ሀላ። መታብዐትኩም ነሐምድ። ጀለ ጀላሉ፣ ጀለ ጀላሉ፣ ጀለ ጀላሉ፣ ውዳይ ረቢ ወሐምዴ። ሸዐብና ለሳብት ኤማኑ ለከብዱ ማያት ኢትወዴ። ረቢ ልግበእ ዲባ ሜርሐት አስመራ፣ ረቢ ልግበእ ዲባ ሜርሐት አስመራ፣ አፍኩሮም ምን ዐድና አስራሮም ተአመራ። ሸዐብነ አሰፍረው፣ ዑለማነ ቃተለው፣ ወአቅሽሽት አሰረው፣ ሸባብ ምን ዐዱ አፍገረው። ሕክሞም ገብአ እብ ሞራ፣ ወፍትሖም ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው። ሰአል፣ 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 ሕናቱ ሰውረት ወዴና፣ ውላታ ደለት በዴና። ሕናቱ ሰውረት ወዴና፣ ውላታ ደለት በዴና። ሰአል፣ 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 ሕናቱ ሰውረት ወዴና፣ ውላታ ደለት በዴና። ሕናቱ ሰውረት ወዴና፣ ውላታ ደለት በዴና። ኤሪትርያ ዐዳታ፣ ዐድነ ዲበ ውህሌና። ንሽግነት ንዳልና፣ ንትሃገል ለታሪክና። ናሽድ ያለ አዝማዮም፣ ሹሃዳ ለሰውረትና። የሀው ከበ መሳፋ፣ ነአቅምሎ ምድርና፣ ነአቅምሎ ገቢልና። አቤና፣ አቤና፣ ኢነስተስልም አቤና። አቤና፣ አቤና፣ ኢነስተስልም አቤና። በዲር መትወዛዕና ከሰውረት ወዴና፣ በዲር መትጀለብና ከሰውረት ወዴና። ጀላብ ፍትሕ፣ ጀላብ ሰላም፣ ጀላብ ፍትሕ፣ ጀላብ ሰላም፣ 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 ክርስትያን ወእስላም፣ ሰላም፣ ሰላም፣ ክርስትያን ወእስላም። ሰላም ኢነአቤ ዐዳለት ወዐማር፣ አንድነት ኢንሐዜ ኢንሐዝየ ደማር፣ ለናቅስ ንደመር ሕናቱ ሰብ በዳር፣ ሐቴ ተዘዐትና ቴፎሎ መትፈንታር፣ ቴፎሎ መትፈንታር፣ ሐቴ ተዘዐትና ቴፎሎ መትፈንታር፣ ቴፎሎ መትፈንታር። ሰአል፣ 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 ሕናቱ ሰውረት ወዴና፣ ውላታ እግለት በዴና። ሕናቱ ሰውረት ወዴና፣ ውላታ እግለት በዴና። ሰአል፣ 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 ሕናቱ ሰውረት ወዴና፣ ውላታ እግለት በዴና። ሕናቱ ሰውረት ወዴና፣ ውላታ እግለት በዴና። ሞራነት እዴና አባይነት ፍንጌና፣ ሞራነት እዴና አባይነት ፍንጌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። ሞራነት እዴና አባይነት ፍንጌና፣ ሞራነት እዴና አባይነት ፍንጌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። ኬረን ሰእዮብ። መርሐበ ብኩም ሐይሰ መተንስየትነ። ዝክርያት ምናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል ምናድል እድሪስ ብሬራይ እንወድያ ለህሌነ ዋሳት መቃበለት ተአተላሌ ህሌት። ክግል ዮም 16 ክፋል። ጠይብ፣ አምጸከ እግል ሕሩይ ወሲያሰት ተቀው ከፎት እለ ጀሬሕ ዐልከ፣ ምን ጅሩሕ አው እንደ ተቀብል፣ ከማን ሸርሐ እግልነ። ቀደም እለ ሻርሐ ዐልከ ዲብ ሉቀ ወረ ላኪን ብዝያደ ዲብ ተፋሲል ይዐለትኒ፣ ያኒ፣ ከፎት ተቀው ከፎት ለዐለ። ጠብዓን አነ ቅጠዕ ናይለ ጸንሓኒ እትጀህ ጅኑብ ገአሽ ዐለ። ፈአነ ጠይብ። ምን ለዕያደት ፈገርኮ፣ እንካር ወረሕ መጽአኮ። ጠብዓን፣ እነሱ እስከ ምን ለዕያደት ወሊ ኢግስማት ኢቤልኩም፣ ጠዋል በሰ ምን ዱጌቲ ረፋዕኮ ጌስኮ። ቅጣዕ ናይ ወዲ ቀሺ ለልትበህል ዲቡ ጸንሔኒ ጠብዓን። ዲበ? እበ ትጀህ እምባድርሁ ጸንሔኒ። ኸላስ፣ ምስሎም ገሴኮ ጠብዓን፣ ምስሎም ግሱይ ዐልኮ፣ ምስሎም መዓርክ ንወዴ፣ ላሊ እንዴ ጌስነ፣ ሐድ ንዘብጥ ወነቀብል። ወፊ ነሃየ እስያስ ወሰለስ ነፈር ምስሉ መጸው። መን ቶም? ሞረ ወዲ ቀሺ ብልዎ ጠብዓን። ወልደ ሃይም ብልዎ። ሞረ ይዘከሮን ማ ባዕርፍ። ፈሰለስ ነፈር ዐለው ምስሉ፣ ወቱ ረብዓዮም ንሕነ እዘ ምን ባድርሆ ሽወየ እት ሽማል እንስሑባም ወዐልነ ዲቡ፣ ግሱያም ዐልነ ዲቡ መጽአውነ። ኸላስ፣ እሊ ወዲ ቀሺ ኢለጅብ ዐለም ክል ላከዩ ፈንወዴ እሊ ካንሰር ቤና፣ አነ ካንሰር ግሱይ ዐለ፣ ካንሰር ቅዋት ህሌ፣ ቅዋቼ ህሌትኒ ያኒ። ሲያሲ ለከለ? አነ ምስል እሎም ግሱይ ህሌኮ እሊ ቤት። ኸላስ ጠይብ ነዓም ስነ ቤሌኒ። አነ ወህቱ ምን ተሓበርነ ዲቦም እዜ፣ አነ ወወዲ ቀሺ። እሊ ቃእድ ለቅጣዕ ናይነ። ንጸንሐ ያኒ። ቱ ቃእድ ቅጣዕ ናዩ ኢኮን፣ ላኪን ቃእድ ለቅጣዕ አነ ለመጽአኩም ዲቡ ናሎም ቱ ያኒ። ወዲ ቀሺ ገረዝግሄር ልብሎ ምስሎም ጠዋሊ ጌስነ። ቶም አርበዕ ጸንሐው ወንሕነ ክልኤ ሱስ ገብአነ። ሱስ ገብአነ፣ አመጽ ልብሎ ዐድ ዲቡ፣ ከሙርተፈዓት ተዐድ ዲቡ፣ ዲቡ ተዐዴነ። ወምሴ ጠዋሊ አነ ማ አዕርፍ፣ እሺ፣ አነ ጌሽ ህሌና ወእሊታት የአምርኒ ያኒ። በስ ቢኮ ቃእድ ለቅጣዕ ሚ ቱ፣ አነ ጌሽ ህሌና ወእሊ ቤልኮ፣ እሊኒ ሕሩይ እግል ልምጸእ ቱ ወእሊታት ወእሊ ሲያስ ምስል እግል ለልተቅኤ ቱ ወእሊ። ኸላስ፣ ምነ ጠዋል ንገይሽ፣ መሳፈት ኢኮን፣ ብዝሕ ኢኮን፣ ያኒ ተቅሪበን መሳፈት ንሱ ሳዐት ትገብእ ወለ 20 ደቂቀ ትገብእ ለዐድ ምነ ጽርግያ ወእሊ። አወል መ ጌስነ ዲብ ለዐድ ወበጽሐነ፣ ግስያም እንደ ህሌነ፣ ፈሲለት ግቢ ምን ትጀህ ቅሩብ፣ ትጀህ ህዘገ ወእሊታት ምኑ መጸው ህቶም። ምኑ መጸው ጠብዓን ሕሩይ በቀሉ ግሱይ ቱ። ወለከቲብ ለፈሲለት ገሌሀ ቀደሙ፣ ገሌሀ ግረሁ፣ ወገሌ ጀንብ፣ ወገሌ ጀንብ፣ ክልኤ የሚን ወየሳር፣ ወቶም ዲብ ምግቦም ተ። ኸላስ መጽአውነ መቅረብ እንደ ኢትገብእ። እሞ ነፈር ለመልክ ምግቦም እንደ ገብአ ኩሉ ላሙ ቶም። ስብሓን አላህ። አክበር ምን መልክ ወአድያሙ ቱ። መዲርመ ያኼ ያመጸ ምን ስዌድን ያኼ ገማል ለጽዕንዎ ወዐራት ሽምብሬብ ወአድያሙ ግሉቶም። ሽብርየት። ወላው በድድዎ ጠብዓን፣ ስዌድን ጠብዓን በርደት ያኒ። ሳብ ጀሀነም ዲበ መጽአ ወቶም ንብኣር መድብድዎ በስ። ወሙዕተመር እስክ መወዱ ተዕባኒን ቡ ጸንሐው ያኒ። ፊ ነሃየ መጽኤናቱ ጠብዓን ወህቱ ወስያስ ወአጅሀው ወልድብ ምረባዕት ሐንቲ ዲበ ገሰው፣ ወንሕነ ጠዋል በረ ገሴነ ወእሊ። እዘ ቃእድ ለፈሲለት አምሮ አነ ጠብዓን። በዲር አምሮ ሰነት 67 አምሮ። ለናይ ሕሩይ ምስል ሕሩይ ለማጽእ እለ። አይዋ። ሐረስ መልክ ለዐለ ጠብዓን። ጠብዓን ምን እኮ ክፎ ህሌከ ወህሌከ ወሊ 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 ሚ ትብል እኮ ያ አኺ። ያ አኺ ቤኮ በዲር እንተ ፍዳኢን ጸንሐከ ወአስመረ ተአቴ ወዐዲ ዘብጥ ወአቴ። እዘ ኸላስ ሐረስ ተሓወልከ ወሊ ወሊ ትንበል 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 ልብለኒ። አቅጣዕየት ጀብሀት ተ ወሊ ልብለኒ። ስብሓንላህ። ኸላስ ንትወነስ አምሴነ። ድራር አምሰውነ ለዐድ ደረርነ። ህቶም በይኖም ደረረው ጠብዓን ከብኢቶም። ዲብ ሙጅተመዖም እያምቶም። ሳዐ 4 አክለሰው ያኒ። ሳዐ 4 አክለሰው። ሰዓት ከም እስተብደ? ተቅሪበን ሐዋሊ መቅረብ በስ ሰዓት 7 ትመጽአነ ተቅሪበን። መቅረብ እንደ ኢተአቴ ያኒ። እባ ሙጅተመዖም አተው በነ። እባ ሙጅተመዖም አተው ያኒ። ሳዐ 4 በገስ ቤለነ፣ ሲያስ በገስነ ጠዋለ። ኸላስ በገስነ፣ ሕነ ጠብዓን ትጃህ ሸረቅ ንቀብለ ህሌነ ጠብዓን። ወቶም ወዐለው አቅበለው ማ እትዘከር አነ ማ በዐርፍ ያኒ። ኸላስ አወል ማ ካዜን በጸሕነ ቤለኒ፣ እንተ ትምብለ ትከሬ ወማይ ውዑይ ትገይሽ ወሊ ቤለኒ። ጀማዐት ኬን ሀለው፣ ጀማዐት ልትጸበሩከ ሀለው ዲቡ ዘኻኢር ወኮማንዲስ ወፖሊስ ለዐለው ሀለው እቶም ተነስኦም አግማል እንዴ ወዴኩም ዐለ ትገሾ ቤለኒ። መርሐባ። ሙጅተማዕ ቤለ እንቱም ኢተአምሮነ፣ በስ እመምኩም መጽአኩም፣ በስ እመምኩም ተቀብሎ ህሌኩም። ማ ያዕኒና ለሽ። ማ ያዕኒኩም። ናይ ቅያደት። ናይ ቅያደት ያኒ። ቅያደት ናይ ሕሩይ ወናይ ሲያሰት ጠብዓን። ናይ ጀብሀት ተሕሪር ወናይ ቅዋት ተሕሪር ሸዕብያት፣ ያኒ ቅያደት ቅዋት ተሕሪር ሸዕብያ ወቅያደት ናይ ጀብሀት ተሕሪር። ወላሂ ዲብ ሓለት ሐርብ አህልየ እንዴ ህሌኩም፣ ያኒ ከፎ፣ ያኒ ቅያዳት፣ ያኒ እጅትማዕ ስሪ ቱ፣ ያኒ ከፎ እጅትማዕ ወዱ ዲብ ሕሩብ አህልየ ህሌኩም፣ እንቱም ልሰዕ ብርድት ይህሌት፣ ወላ ክሉሳም አልኩም ሕሩብ አህልየ ህድነት፣ ያኒ እትፋቅየት ዐለት እግልኩም። ላ፣ ህቱ ጠብዓን ለመረት ለህ ህድነት ጸንሐት ጠብዓን። ሕሩብ ይዐላን፣ ሕሩብ አህልየ ይዐላን ጠብዓን። ሐቆ ዐዲ ብዴል መዓርክ ኢገብአን ጠብዓን። ሐርብ ኢትዮጵያ መጽአ፣ ወሐቆ ሕሩብ ኢትዮጵያ ጠብዓን መዓርክ ይዐላን ያኒ። ወሐተ ከማን ድድ ጅኑብ ለጸንሐው ጀማዐትና ምስል ጀብሀት ንረሰቀው ሸቁ ጸንሐው ጠብዓን። መዓርክ ወዱ ጸንሐው። ወህድነት ጸንሐት ያኒ። ላኪን እጅትማዖም ሚ ቀስድ ወዐላ ማ ዓረፉ። ፊ ነሃየ ጠብዓን ሐቆ ሕሩይ ምን ለእጅትማዕ ገይሳ ጠብዓን ጀብሀት እንቅላብ ወዴት ዲቡ፣ ቅያደት ዓመ እንቅላብ ወዴት ዲቡ። ወዛቱ እንዳ ዐፍሹ እንዳ ሀይቦም ወመስኡልየቱ እንዳ ይከሬ ህቱ በደሉ አሕመድ ናስር አምሰው ጠብዓን። ህቱ ሀርበ ያኒ ወለ? ያኒ ለእጅትማዕ ቅያደት ናይ ጀብሀት ለእሙሪ ዐለውን ያኒ። ማ ካን የዕርፉ። ያኒ እክትራቅ ዋዲ ዐለ ያኒ። ህቱ ሙምክን ሙአመረት ገብእ ምስል ቅዋት ተሕሪር ሸዕቢ ወለ ሙአመረት ምስል ሲያስ ፈርድ ሸክስ ገብእ? ሙአመረት ሸክስየ ህየ ጠብዓን። ሙአመረት ሸክስየት ተ። ላኪን እግል መስለሐት ቅዋት ተሕሪር ሸዕብየ ተ ለዐለ ሙአመረት እለ። ጠብዓን ሲያስ ምን ጃንብ ዋሕድ መስለሐት ቅዋት ተሕሪር ሸዕብየ ተ፣ ምን ጃንብ ዋሕድ ከማን መስለሐት ነፍሱ ተ ያኒ። ኩሉ መስለሐት ቅዋት ተሕሪር ሸዕብየ እግል ቲበሎ ኢትቀድር። ወሐተ ሕሩይ ከማን ማ አዝኑ ከማን መስለሐት ነፍሱ። መስለሐት ጀብሀት ትግለ። መስለሐት ጀብሀት ትግል ቲበል ኢትቀድርኒ ያኒ። እጅትማዕ አፎ ዐለ እግሉ አው ምስል ሲያስ እግል ለልትቃሐዞ ዐለ ጠብዓን። ይምክን ምን ለዐደ ቅያደት ናሉ ላካ ዐለ ያኒ። ወለሕራስ ለናዩ ከማን ያኒ ይምክን ኩሎም ሚ ተ መሲሕይን ተ ምን ዐለው ለሕራስ ለናዩ ወለ በስ ለቃኢድ ቱ ለዐለ መሲሒ ሚ ተአምር ዲቦም? ላ፣ ላ፣ ማ በዕርፍ። ፈሲለት ሀዚ ህቶም ኢመጽአውናኒ ዛቱ። በስ ለቃኢዶም ቱ ለቃኢድ ተ ፈሲለት። በቀሎም ጀማዐት ቡ ባውቲስታ ወእሊ ናይለ በቀል ሸዐር ለሀይባ። ባውቲስታ ከ ያኒ ልስሕባ ያኒ። ጠብዓን ልስሕባ ወብለዕ ሀይባ። ዲብ መቃበለት ሐተ እሊ አቡ ሀብተማርያም ትብህል ዐለ። ህቱ ቱ ጠብዓን ባውቲስታ ለጸንሐ። እሊ ሀብተማርያም ለናስ ለሙስሊሚን ቅያደት ኢለአምሮ ምን እሊ ቤለ። ህቱ ቱ፣ ህቱ ቱ፣ ህቱ ቱ ምስሉ ዐለ፣ ሕጃብ ናይሉ ዐለ ህቱ ቱ። ፈበቀል እቱ ልስሕባ ወብልዓ ለመጽእ እግላ ወለኮሮቻ፣ ለኮሮቼ ለእንቱለ ሕይወት ናለ እግለ ለሳነ እግለ ወዕሩይ ልሰዓን እተ ወከላስ ያኒ። ሰለላሁ ወባረክ ያኒ። ከሕሩይ ቱ ኢትደረባን፣ ያኒ ተዕሊም ተድሪብ ዐስከሪ ወሊ በስ ምን ስዌድ ላከቡ ርኢስ ገብአ። ሕሩይ አስለን ምንሽን አጅተመዐ። ምንሽን? ያ ምንሽን ጠብዓን፣ ምሰል አልማንያ። ዲብ አልማንያ። ምስል መጅሙዐት ዲብ ሰልፍ ናጽነት ለፈግረው ምስሎም እጅትመዕ ቱ። ምን ድምኖም ወልንኪኤል አብርሃ ለብልዎ ዎሮ፣ እትዘከሮ፣ ወእሊ እናስ እሊ እናስ ሳድቅ ቱ ያኒ። ወአስክ እለ ሀለ ከማን አብ ሐያቱ ያኒ። ወልንኪኤል አብርሃ ምስሉ አልተቃቶም እንሰር ዐለው፣ ጠብዓን እዚ ደርሶ ዐለው። ወህቱ ምን ስዌድ መጸዮም። ፈኩሎም አተፈቀው ወክለ ሲያሲ እግል ልፍገሮ። ጠብዓን ሕሩይ ካዚነ ናይ ጀብሀት መጽኤቶ ጠብዓን። ካዚነ መጽኤቶ ቤለው፣ ያአኺ እንተ ናይ አካን አቡከ እግል ነህበካ ቱ። ሹም ግን የለ። ሹም ክትግበእ ቱ፣ ወርኢስ ክትግበእ ቱ፣ ወእሊ ኸላስ ቅራኣት ሐስለት ዲቡ። እለ ቅራኣት ሰበት ሐስለት ዲቡ፣ ሕሩይ ሱዳኑ ከረ። ወተሕሪር ሸዕቢ ረሐርሐየ። ወዛቱ ሱዳን ወቀት ከረ፣ ወልደአብ ወልደማርያም ዲብ ከርቱም አተ። ለነፈር መንዱብ ናይ ቅዋት ተሕሪር ሸዕብየ ለጸንሐ ዲብ ከርቱም ቤለዩ፣ ያአኺ እሊ ወድ ሑካ ዲብ ጀብሀት ፈግር ሀላ፣ ቅያደት ዓመት ፈግር ሀላ፣ ግሚ ተበልሶኒ ወሊ ቤለዩ። ሕዱግ ግኒግስ ግልከብ ቤለዩ። ወሕሩይ ጠብዓን ከበተው። ሚዳኑ ሰዎ ጠብዓን ርኢስ ወደው ጠብዓን። እሊ ተ ለጸንሐ ጠብዓን ቤን ጀብሀ ወቤን ሙቃብል ሚ ቱ ለርኢስ ገብእ ያኒ ጠብዓን ምግል ልክሰቦ ተ ጀብሀት ለሕሩይ ዐለ። አወለን ሚ ቱ ምስለከ ዐለ ጠብዓን ኩለ ተክዊን፣ ተክዊን ምን ትብሎ ተ ተክዊን እቅጣዒ ቱ። ተክዊን እቅጣዒ ቱ፣ ያኒ አን ፈሃም ገብአ ወምን ትብሎ ሕሩይ ነቲጀት እግል ለምጽእ እግሎም ወሊታት እሊ ይመስለኒ አነ። ጠብዓን ሕሩይ ወዴነ ምን ገብእ፣ ዐለ ለአቀል ምን ጃንብ ዋሕድ ምርተፈዓት ለአቴነ፣ ዲብ ሐማሴን ለአቴነ፣ እሊ መፍሁም ከማን ገብእ ያኒ። ምን ጃንብ ዋሕድ ስም ለቡ፣ ስምዐት ለቡ፣ ዲብለ ምጅተመዕ ናይ ኤረትርያ ህቱ ቱ ያኒ። ናይ መሲሕይን፣ ናይ ኤረትርያ፣ ናይ መሲሕይን ቀበሰ ያኒ። አይወ። ስምዐት ለቡ እሊ ህቱ ቱ ያኒ። ወሐር ከማን ወእንትርኤ ከማን አሕመድ ናስር ለምሰዋ። ጠብዓን አሕመድ ናስር እሎም ናስር ቤ መፍሁሚን ቶም ያኒ፣ ዲብ ሳሆ ያኒ፣ አው ፊ መንጠቀ ሸርቅየ ኩሎም እሎም ናስር ቤ እግሎም ለይአምር አለቡን ያኒ። ንኡሽ ወዐቢ አምሮም ወሰብ እሎም ሰብ ናስ ያኒ እሊ ለቦም ቶም ያኒ፣ ሀይበት ለቦም ቶም ጠብዓን። ፈረንሰን እግሉ አምጽአው ጠብዓን። ፈተክዊነ ኩለ ምን ትርእየ ተክዊን ቅጣዕ። እብ ፍክር ጋብእ ኢኮን ያኒ። እብ እሊ ጋብእ ኢኮን። አው ከማን ያኒ ዎሮ ዲብ ሰውረት ለዐበ አው ከማን ተጃርብ ናይ ሰውረት ለቡ እግሉ እግል ለምጽኦ እንዴ ቤለው ኢኮን ያኒ። ወይሰአነውኒ ጠብዓን ያኒ ናስ ጎደማእ ጸንሐው ያኒ። ላኪን እሕትማል ያኒ ስም አለቦም ያኒ። ያ ዲብ ጠብዓን መሲሕይን ብዝሓም ይዐለውኒ፣ ላኪን ሐተ ዲብለ ሙስሊሚን አሕመድ ናስር ወቀት ለመጽኦ ያኒ ውላድ ሳሆ ጸንሐው ጠብዓን፣ ላኪን መዕረፈቶም ክምሰል ናስር ቤ ኢትገብእን ያኒ። ያኒ ካምል ቀቢለ ሕውዳም ገብኦ፣ አው ከማን ማዕሩፊን ኢገብኦኒ ከማን እብለ ቀባኢል መናጥቅ ሸርቅየ ምን ገብእ አው ዳክል ሳሆ ምን ገብእ ማዕሩፊን ኢገብኦኒ ያኒ። ፈኩሉ እንትርኤ ያኒ ተክዊን ምን ትብሎት ያኒ እቅጣዒ ቱ ያኒ ለጸንሐ። ወለ አሕመድ ናስር ከፎ ክምሰል አምጸዎ ከማን እሙር ቱ ያኒ። ወእሊ ተሐስል ለጸንሐ ጠብዓን። እብ ሕሩይ ጠብዓን ዲብ ከብድ ጀብሀት ሙአይዲን ዐለው፣ ዲበ ሙቃትሊን ወለ እሊ ተክለማርያም አባይ ሀብተማርያም ልብል ለዐለ መሲሕይን ኩሎም ጀለ ሕሩይ ለአልተሐቆ ዐለው ዲብ ጀብሀት ተሕሪር። ወበርዱ ዲብ ሸዕብየትመ፣ ቅዋት ተሕሪር ሸዕብየመ እስያስ ልብሎ ዐለው። አልሙህም እሊ መውዱዕነ ኢኮኒ፣ ሕሩይ ሐቆ ሀርበ ምኖም፣ ሙእተመር እንዴ ሰልሙ ሀርበ ምኖም። ያኒ ብስ አኑ ሀሪብ ነው ይበሉ። ለአኑ ለኸጣ ለእግለ ወደ መአመረት ምስል ኢሰያስ ለወዴ ለዐለ አኪድ ሓጀት ዐባይ ተ ይምክን ወኢሳምሐዉኒ። ፈእበ አርወሐቱ ፈግረ። እዘን ለአትባዕ ለናዩ ዳክል ጀብሀት ከፎ ሐስላ ምኑ ሐረከትለ ናይ ፋሉል ህታተ ወለ ብዕደት ተ? አላህቶም ለልብሎ ጠብዓን። ያኒ ጸንሐው ምስልነ ፋሉል ጠብዓን። ፈባዕደ ምኖም ምስልነ ለጸንሐው ልብሎ ያኒ ማግማጎ ትበሀል። ያኒ በእክትሳር ያኒ፣ ሕዝብ ማኦ፣ ማኦ ስትሮን ወላ ወሊታት ለትብል እሊ ቱ ለተፍኪር ለጸንሐ እግሎም ያኒ። ፈእሕትማል ህን ትብሎ ሕሩይ ሲን ጋይስ ኢኮን፣ ሲያስት ሲን ለዐለ ጠብዓን። ከፎ መጽአቱ ለፍክረትለ ናማ በዐርፍ ሀል እብ ኖሱ ተምጸየ ለፍክረትለ አው ከማን ለላሌ እተፈቀው ዲበ ለፍክረትለ ማ ተዐርፍ ያኒ። ላኪን ማግማጎ ለትበህል ጸንሐ፣ ወእሊ ማግማጎ ዳክል ጀብሀት ዐለ። አይወ፣ ዳክል ጀብሀት ወእሊ። ጀብሀት ለሙሪ ዐለው ላኪን ቅያደት፣ ላኪን ሕዝብ ዳክል ኢተዐለ፣ ያኒ ስሪ። ጀማዐት ከበሳ አክባም ዐለ። በስ ለመሲሕይን ቶም እሎም ኩሎም መሲሕይን። ኩሎም መሲሕይን። ዳክል ጀብሀት መዕና ለመሲሕይን ተከቱል ዋድያም ዐለው። ጀብሀት እሎም መሲሕይን ቶም፣ ያኒ ሐተ ምስልነ ዐለው ምን ለፋሉል ለሀርበው። ቅስምነ ለመጽአው፣ ያኒ እብ ልዋእነ ለመጽአው መሲሕይን ቶም ኩሎም። ቶም ጠብዓን ማግማጎ ልትበሀል ዐለው፣ ያኒ ሐተ ክቱብ ቦም ከማን ክቱብ ዐለ እግሎም፣ እግል ቪድዮም ለካትባሙ ወእሊ ተፍኪር ለዐለ እግሎም፣ ያኒ ፈማ አዝኑ መስልሚን ዐለው ቶም መስልሚን ማግማጎ ለልብል ማ ካን። ሕዝብ ዳክሊ፣ አወለን ጀብሀት ኪነ ምን ገብእ አቅለብየቶም ቶም ዐለው ዲበ ጠብዓን። ብዝሓም መሲሕይን ዐለው ዲበ ጠብዓን። ወፊ ነሃየ እንዴ ወርሰወ ጠብዓን። ፈማ አዝን ያኒ ክስረት አልሙስሊሚን ከማን ብዝሕት ወዐለት ከምሰልሆም ይዐለት ምን ቲበል ተቀድርኒ። አው ከማን ያኒ ሽወየ ቶም ብዝሓም መጽኦ ሰበት ጸንሐው። ምን ስኒን ጠዊል፣ ያኒ ምን 61 ወእሊታት ለሙስሊሚን ጠብዓን፣ ገሌ ለስተሽህድ፣ ገሌ ልጀራሕ፣ አው ገሌ ከማን ሱዳን ልገሴ እግሉ ወእሊታት ወእሊማ ከማን ተዳዕፍ ዲቡ ጠብዓን። እንደ ልድዕፎ ገይስ ዐለው ለሙስሊሚን ዲብ ዳክል ጀብሀት። እንደ ልድዕፍ ገይስ ዐለ ጠብዓን። ወብታሊ ለመሲሕይን በዝሐው ዲባ ወአስክ ዲብ ዳክለ፣ ያኒ ተከቱል ወደው ወሕዝብ ስሪ ወደው ብቅያደት ናይ ሕሩይ። አይወ፣ ፊ ነሃየ ግረ ሕሩይ ጠብዓን ፋሉል ዘብጠዎ። ወቶም ጠብዓን ቅዋት ተሕሪር ሸዕቢ አተው ያኒ። እንቱም ከፎ ተዓመልኩም ምስሎም? زي السكر። ላ፣ ወዘዕኩሞም ዲበ ውሕዳት ለፈርሀኩሞም? ላ፣ ላ፣ ላ። አወል ተስቂፍ ሲያሲ ቅዋት ተሕሪር ሸዕብየ ነስአው። 3 ሽሁር ያኒ። ተማም፣ ዲብ ሊቃት ደርሰው። አፍሸልኩሞም? አፍሸልኩሞም? ጠብዓን ደርሰው፣ ያኒ፣ 3 ሽሁር ወከዛ ምን ድምን ሸሪፎ ጸንሐ ወሮ ብሉሕ ዐለ በህሎ። ዑስማን ብሉሕ። 3 ሽሁር ተማም ደርሰው፣ ወፊ ነሃየ ትወዘዐው፣ ያኒ፣ ፊ ኩሉ ልውአት ይብሸተተው፣ ያኒ። ሰራሐ ያኒ ወቀት ትርእዮም ያኒ ሙቃትሊን ናጅዲን፣ ሐተ ዲብ መዓርክ ምን ገብእ፣ ሐተ ዲብ ዐመልዮ ምን ገብእ፣ እስክመ ያኒ ፊ ነሃየ እስክመ ሳድሳይ ወራር ወሓምሳይ ወራር እብሊ ዶሮም ዐቢ ዐለ ያኒ። ዶሮም ዐቢ ዐለ ያኒ። ተማም። ፈሳኢል ምኖም ገብአው ዐለው። ቃዳይ መጃሚዕ ምኖም ጸንሐው። ሓይሳም መተንስያትና፣ ዝክርያት ሙናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል መናድል እድሪስ ብሬራይ እንወድያ ለህሌነ ዋሳት መቃበለት 16 ክፋል ዲብ ለታምም ሀላ። ከሳምን ሓሪት እንሻላ እብ 17 ክፋል እግል ንምጸኩም ቱ። እስኩ ደሐን ወሰላም። ሐሳም መተንስየት ክልን ሰእዮብ፣ እዜ ህዬ እት ባብ ሽዕር እግል ንትዐዴ ቱ። ከፎ ልስኒ ንዳልኩም እት ሐንቴለ ትብል አርእስ እት መትቀትመን ላለነደተ ዲብነ ሽዕር እግል ንቀድም እግልኩም ቱ። ከአፎ ልስኒ ንዳልኩም? ሞተ ሞተ ትብሉና ውህቱት ገንደር ገናድል፣ ሞቱ ሌጠ ትታከው ዔብ ኢትብለው ክጅል። እንቱም ወዱ ርጋዙ ውህቱ ልድሀር ወጠምብል። እንቱም ከፍሎ ከራሲ ውህቶም ነብሮ ምስል። ከፎ ገርም ንዳልኩም ንዳል ግሳይት ቅምቤት፣ ከፎ ቀልል ንዳልኩም ንዳል ድጉም ወሕሜት፣ ንዳል ቤላ ቤለው ሐሰት በጥረት ወትገሴት፣ ንዳል ክነ ምን ገብእ ለሸባብ ግልሚ ወበዴት፣ ወንዳል ክነ ምን ገብእ ለሕርመት ግልሚ ወበኬት፣ ምዶል ጸግበት ምን ህግያል እዝን እብኩም ለአተንሴት፣ አሳሚለ ሐዛፍኩም ምን ሐልቅምነ ኢትከሬት፣ እብ ቀባይል ትትሃገው ወእላተ ለአኬት፣ አጃአትከ እትብሎ ወአስመ ትከሬት፣ ወዲንዬ ዲንከ እትብሎ ዐመል ጸብሐት ወመሴት፣ ሞታ ወሐያት ትብሎ እት ክል አካን ትትጋሰው። እንትም አህድ ዲብ ባሎ ለሕርየት ትታከው። ለለአለብኩም ዲብ ካፍሎ ወምን ሕድ እንዴ ትትጋለው፣ ለዐድ ጋባት ጋላያ እንትም እንዴ ትትቃሰው። መስኪን እሉ ሸዐብና በደ ምኑ ሜርሓዩ፣ ሜርሓ ሓር ኢትረከበ ወቀዳም ብዲር ጠልመዩ። ጋሪቱ ክም ፈግረ ስጅን ዐዱ ከረዩ። ኩይ ሰኔት ሚ ወዴ እኪት እግል ኢንሕመዩ። ወኤረትርያ ለወልደቱ ረቢ ውፋቅ ከለዩ። ሞተ ሞተ ትብሉነ ውህቱት ገንደር ገናድል። ሞቱ ሌጠ ትታከው ዔብ ኢትብለው ክጅል። እንቱም ወዱ ርጋዙ ውህቱ ልድሀር ወጠምብል። እንቱም ካፍሎ ከራሲ ውህቶም ነብሮ ምስል። ሞተ ሞተ ትብሉነ ውህቱት ገንደር ገናድል። እንቱም ወዱ ርጋዙ ውህቱ ልድሀር ወጠምብል። እንቱም ወዱ ርጋዙ ውህቱ ልድሀር ወጠምብል። ነሐምደኪ እትመት ቀስመላ። ሀይታም መተንስያትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። እት አፍሪቅያ እብ ሕማም ኤች.አይ.ቪ ሐድ ሰር ሚልዮን ነፈር እግል ልሞቶ ክም ቀድሮ መነዘመት ዓፍየት እዲነ ተሐዝር። እት ብዝሓት ድወል እግል መዳፍዐት ኤች.አይ.ቪ ኤድስ ገብእ ለዐለ በርናምጃት ተውዕያት፣ እብ ሰበብ እንትሻር ኮሮና ቫይረስ እግል ለአተላለ ሐቆ ኢቀድራ፣ እት ሐንተ ሰሐራ ለህለያ ድወል አፍሪቅያ ሌጠ ዲበን፣ እተ ተሉ ስስ ወሬሕ ሐድ 500,000 ብቆት ሞት ሻበቶም ክም ህሌት መነዘመት ዓፍየት ሕብርት ህሌት። ድወል አፍሪቅያ፣ መደጋግ እት መዳፍዐት እንትሻር ኤች.አይ.ቪ ክመ ዐለያ ሐቆ እግል አተላላዩ ኢቀድረያ፣ ርክብት ለዐለት ፍገሪት ሰኔት ግረ እግል ተአቅብል ክም ቀድር ሙዲር መነዘመት ዓፍየት እዲነ ዶክቶር ቴድሮስ አድሐኖም እንዴ አሸረ፣ ድወል እትሊ እት ወግም እንዴ አተያሁ፣ እት ኩሉ መጃል ዓፍየት እንዴ ረከዘያ እግል ልሽቀያ ትፋነ። ንዙም ፍሑሳት፣ መታብዐት ወአድውየት ለለትሐዝዮም ምስል ኤች.አይ.ቪ ለነብሮ አንፋር፣ እብ ገበይ ንዝምት ክመ ዐለዩ እግል ለአተላሌ መነዘመት ዓፍየት እዲነ ምንመ ትትፋኔ፣ ለበዝሐየ ድወል አፍሪቅያ እብ ተምዊል ወሰዳይት ሰርግላሁ ሰበት ዐለያ፣ እሊመ ብዕድ ተሐዲ ጋብአ ሀላ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።